ຊີວິດເມືອງກຸງຕ້ອງແລ່ນນຳເງິນ, ແຕ່ຊີວິດບ້ານເຮົາແລ່ນນຳລະດູການ, ໜໍ່ໄມ້, ເຫັດ, ປາ, ກົບ, ຂຽດ, ຊັບພະຍາກອນຈາກປ່າ ທີ່ເງິນກໍຫາຄວາມສົດໃໝ່ແບບນີ້ບໍ່ໄດ້. ຕອນນີ້ເຈົ້າຢູ່ກັບຫັດພາເບິ່ງ. ລາບ ລາບ ກິນເຂົ້າກັບລາບນີ້ ເພິ່ນບອກວ່າຊິມີໂຊກມີລາບ ຢູ່ຖຽງໄຮ່ຖຽງນາ. ເອົາກະສອບມາໃຫ້ກິນ. ສະບາຍດີທຸກຄົນ. ຫຼາຍຄົນມັກຖາມວ່າ ໃນຍຸກເສດຖະກິດຝືດເຄືອງ ແລະ ຄ່າຄອງຊີບສູງແບບນີ້ ຄົນລາວເຮົາຢູ່ໄດ້ແນວໃດ? ມື້ນີ້ໃນນາມຂ້ອຍເປັນຄົນລາວຜູ້ໜຶ່ງ ຈະມາເລົ່າສູ່ຟັງ. ແຕ່ຂໍບອກກ່ອນເດີວ່າ ອັນນີ້ແມ່ນສະເພາະເຂດຊົນນະບົດບ້ານຂ້ອຍເທົ່ານັ້ນ ເພາະວ່າຊີວິດໃນເມືອງໃຫຍ່ ເພິ່ນກໍຄົງຈະສູ້ໃຊ້ຊີວິດໄປອີກແບບໜຶ່ງ. ແຕ່ສຳລັບບ້ານຂ້ອຍແມ່ນເພິ່ງພາທຳມະຊາດເປັນຫຼັກ. ເຂົ້າກິນນີ້ກະເຮັດນາເອງເດີ ສຳລັບຄົນລາວນະ. ສ່ວນອາຫານ ຫຼືວ່າກັບເຂົ້າ ກໍຫາເອົາຕາມປ່າດົງ ແລະ ຫາກິນຕາມລະດູການ, ຫ້ວຍຮ່ອງລຳເຊ. ຍາມຝົນກະຫາເຫັດຫາໜໍ່ໄມ້, ຍາມແລ້ງກະຫາປາຫາປູຫາຂຽດນະ, ແທບຈະບໍ່ໄດ້ຊື້ເລີຍ. ຖ້າເຮົາດຸ ຫຼືວ່າມີຄວາມຂະຫຍັນຫັ້ນນະ ກະຖືວ່າພໍໄດ້ແກ້ເນາະ ຊີວິດການເປັນຢູ່ນີ້ແຫຼະ. ລາບ ລາບ ກິນເຂົ້າກັບລາບນີ້ ເພິ່ນບອກວ່າຊິມີໂຊກມີລາບ ຢູ່ຖຽງໄຮ່ຖຽງນາ. ເອົາກະສອບມາໃຫ້ກິນເລີຍ. ກວ້າງໆ ໃບມ່ວງ ເອົາກະສອບປູນນີ້ໄປໃສ່. ບາງທີຂ້ອຍກະຮູ້ສຶກໂຊກດີທີ່ໄດ້ເກີດເປັນຄົນບ້ານນອກ. ຍາມຢາກຂ້ອຍກະຫາ, ຍາມເມື່ອຍຂ້ອຍກະພັກ, ບໍ່ໄດ້ດີ້ນລົນຈົນເກີນໄປ, ໃຊ້ຊີວິດແບບລຽບງ່າຍ, ແຕ່ມັນມີຄວາມສຸກທາງໃຈຫຼາຍ. ສຳລັບໃຜທີ່ເບິ່ງຄລິບຂ້ອຍຢູ່ ກະຄົງຊິເຂົ້າໃຈແລ້ວເນາະວ່າ ເປັນຫຍັງຄົນລາວເຮົາຈຶ່ງສາມາດຢູ່ໄດ້ໃນຍຸກເສດຖະກິດທີ່ຝືດເຄືອງ ໃນສະພາບເສດຖະກິດແບບນີ້. ແລະ ບ້ານພວກເຈົ້າເດ ໃຊ້ຊີວິດກັນແບບໃດ? ລອງຄອມເມັນມາແລກປ່ຽນກັນໄດ້ເດີ. อยากจะพาคุณไปดูวิถีชีวิตชาวลาว ไปแอ่วຊົນນະບົດວັດທະນະທຳທີ່ດີ ພາໄປເບິ່ງສິ່ງທີ່ຄຸນຍັງບໍ່ເຄີຍເຫັນ ໄປຊຶມຊັບກັບທຸກໆປະສົບການ ພັກຜ່ອນກັບບັນຍາກາດດີ ດື່ມເຄື່ອງດື່ມກັບຄົນທີ່ໃຊ່ ສຳຜັດກັບອາຫານທີ່ໄມ່ເໝືອນໃຄ ຍິ້ມທັກທາຍເຂົາ ແລະ ເຂົ້າໄປທັກທາຍ. ຢູ່ປ່າ ຢູ່ດົງ ແຕ່ບໍ່ເຄີຍອຶດຢາກ. ວິຖີຊີວິດຄົນລາວ. ອາຫານທີ່ຫຼູຫຼາໃນເມືອງໃຫຍ່ ບາງທີກໍສູ້ແຈ່ວໜໍ່ໄມ້ແຄມທົ່ງນາບໍ່ໄດ້.